ܐܢܐ ܫܡܝ ܐܕܬ، ܡܩܪܢ ܠܘܟܘܢ ܦܝܙܝܐ ܕܣܕܪܐ ܕ11، ܝܘܠܦܢܝܐ، ܕܪܫܐ ܕܬܪܝ. ܗܠܒܬ ܕܪܫܐ ܩܕܡܝܐ ܦܪܩ ܗܘܐ ܠܢ ܒܡܠܘܐܐ ܕܚܝܢܘܬܐ ܕܙܥܦܬܐ ܥܡ ܚܘܣܢܐ ܚܛܝܐ ܘܙܒܢܐ. ܫܩܝܠ ܗܘܐ ܠܢ ܐܝܐ، ܝܥܢܝ ܐܘܐ ܩܢܘܢܐ. ܫܩܝܠ ܗܘܐ ܠܢ ܐܘܐ ܩܢܘܢܐ. ܗܠܒܬ ܡܠܘܐܐ ܕܝܗ ܝܠܗ ܚܘܣܢܐ ܚܛܝܐ ܘܚܝܠܐ ܘܙܒܢܐ. ܓܘ ܕܪܫܐ ܙܝܠ ܗܘܐ ܠܢ، ܡܛܝ ܗܘܐ ܠܢ ܠܐܘܐ ܩܢܘܢܐ، ܗܘ ܕܝܠܗ ܒܐܡܪܐ F ܫܘܐ delta P ܥܠ delta T. F ܝܠܗ ܚܝܠܐ، delta P ܝܠܗ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، delta T ܝܠܗ ܙܒܢܐ، ܙܒܢܐ ܕܗܘܐ ܠܗ ܓܘ ܕܝܗ ܐܘ ܚܝܠܐ، ܝܥܢܝ ܕܗܘܐ ܠܗ ܓܘ ܕܝܗ ܐܘ ܫܘܚܠܦܐ ܕܓܘ ܚܘܣܢܐ ܚܛܝܐ. ܡܢ ܕܝܗ ܡܨܚ ܕܐܡܪܚ، ܡܢ ܕܝܗ ܡܨܚ ܕܐܡܪܚ delta P ܫܘܐ ܚܝܠܐ ܘܦܦܐ ܕܙܒܢܐ. ܡܢ ܕܐܘܐ ܩܢܘܢܐ ܡܨܚ ܚܫܒܚ ܐܘܐ ܩܢܘܢܐ، ܝܥܢܝ ܐܘܐ ܐܝܐ ܬܘܩܠܬܐ، delta P ܫܘܐ ܚܝܠܐ ܘܦܦܐ ܕܙܒܢܐ. ܐܘ delta P ܕܝܠܗ ܫܘܚܠܦܐ ܕܗܘܐ ܠܗ ܓܘ ܚܘܣܢܐ ܚܛܝܐ، ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، ܫܘܐ ܚܝܠܐ ܡܥܒܕܢܐ ܓܘ ܕܓܘܫܡܐ، ܘܦܦܐ ܕܙܒܢܐ ܕܗܘܐ ܠܗ ܓܘ ܕܝܗ ܐܘ ܫܘܚܠܦܐ. ܐܝܐ، ܝܥܢܝ ܐܝ ܬܘܩܠܬܐ ܐܡܪܝ ܠܗ ܬܘܩܠܬܐ ܕܙܥܦܬܐ ܚܘܣܢܐ ܚܛܝܐ. ܝܥܢܝ ܐܡܪܝ ܠܗ ܙܥܦܬܐ. ܐܝܐ ܐܡܪܚ ܙܥܦܬܐ ܚܘܣܢܐ ܚܛܝܐ. ܝܥܢܝ ܐܡܪܝ ܠܗ ܙܥܦܬܐ. ܡܨܚ ܡܝܕܥܚ ܠܗ ܙܥܦܬܐ ܓܘ ܟܬܒܐ، ܦܬܐ ܕ142، ܐܢ ܦܬܚܝܬܘܢ ܦܬܐ ܕ142، ܙܥܦܬܐ ܡܘܕܝ ܝܠܗ؟ ܒܐܡܪܐ ܝܠܗ، ܝܠܗ ܦܠܛܐ ܕܥܘܦܦܐ ܕܟܠ ܡܢ ܚܝܠܐ ܘܙܒܢܐ ܕܝܠܗ ܬܥܒܘܕܐ ܓܘ ܕܓܘܫܡܐ. ܝܥܢܝ ܚܝܠܐ ܕܝܠܗ ܬܥܒܘܕܐ ܓܘ ܕܓܘܫܡܐ، ܥܘܦܦܐ ܕܙܒܢܐ ܕܗܘܐ ܠܗ ܐܝ ܡܥܒܕܢܘܬܐ ܓܘܗ. ܙܥܦܬܐ، ܐܝ ܕܝܠܗ ܫܘܚܠܦܐ ܕܓܘ ܚܘܣܢܐ ܚܛܝܐ، ܝܠܗ ܚܝܠܐ ܥܘܦܦܐ ܕܙܒܢܐ. ܝܥܢܝ ܚܝܠܐ ܬܥܒܕ ܓܘ ܕܓܘܫܡܐ، ܘܐܘ ܙܒܢܐ ܕܗܘܐ ܠܗ ܓܘ ܕܝܗ ܐܝ ܡܥܒܕܢܘܬܐ. ܗܘܐ ܠܗ ܓܘ ܕܝܗ ܐܝ ܡܥܒܕܢܘܬܐ. ܐܝܐ ܐܡܪܝ ܠܗ ܙܥܦܬܐ. ܗܠܒܬ ܡܨܚ ܕܐܡܪܚ ܙܥܦܬܐ، ܡܨܚ ܕܐܡܪܚ ܙܥܦܬܐ ܫܘܝܐ ܡܘܕܝ؟ ܫܘܝܐ delta P. ܝܥܢܝ ܫܘܝܐ ܫܘܚܠܦܐ ܓܘ ܚܘܣܢܐ. ܫܘܝܐ ܫܘܚܠܦܐ ܓܘ ܚܘܣܢܐ. ܗܠܒܬ ܐܟܐ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܝܠܗ ܙܥܦܬܐ. ܡܨܚ ܟܬܒܚ ܫܘܚܠܦܐ ܕܗܘܐ ܓܘ ܚܘܣܢܐ، ܕܐܡܪܚ delta P ܫܘܐ mvf، ܝܥܢܝ ܚܘܣܢܐ ܚܛܝܐ ܫܘܠܡܝܐ، ܒܨܪ mvi، ܝܥܢܝ ܚܘܣܢܐ ܚܛܝܐ ܫܪܘܝܐ. ܡܨܚ ܟܬܒܚ ܙܥܦܬܐ ܒܬܪܝ ܐܘܪ̈ܚܬܐ، delta P ܫܘܐ F delta T، delta P ܫܘܐ mvf ܒܨܪ mvi. ܚܕܝܘܬܐ ܕܙܥܦܬܐ، ܚܕܝܘܬܐ ܕܙܥܦܬܐ ܝܠܗ ܟܝܠܘܓܪܡ ܡܬܪ ܥܠ second. ܝܠܗ ܚܕܝܘܬܐ ܕܚܘܣܢܐ ܚܛܝܐ. ܝܢ ܐܘ ܡܨܚ ܟܬܒܚ newton second. ܡܨܚ ܟܬܒܚ newton second. ܣܒܒ ܚܝܠܐ ܝܠܗ newton، ܙܒܢܐ ܝܠܗ second. ܡܨܚ ܟܬܒܚ newton ܥܘܦܦܐ ܕsecond، ܐܘ ܡܨܚ ܟܬܒܚ ܟܝܠܘܓܪܡ ܡܬܪ ܥܠ second. ܡܨܚ ܟܬܒܚ ܟܝܠܘܓܪܡ ܡܬܪ ܥܠ second. ܐܝܐ ܝܠܗ ܙܥܦܬܐ. ܐܝܐ ܐܡܪܚ ܙܥܦܬܐ. ܐܝܐ ܝܠܗ ܚܝܢܘܬܐ ܒܝܢ ܟܠ ܡܢ ܚܝܠܐ ܘܙܒܢܐ. ܚܝܠܐ ܫܘܐ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، ܦܘܠܓܐ ܥܠ ܙܒܢܐ، ܚܕ ܙܒܢܐ ܡܬܓܒܐ، ܝܥܢܝ ܐܘ ܙܒܢܐ ܕܗܘܐ ܠܗ ܫܘܚܠܦܐ ܓܘ ܕܝܗ. ܡܢ ܕܝܗ ܡܨܚ ܚܫܒܚ ܐܘ ܩܢܘܢܐ، ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܫܘܐ ܚܝܠܐ ܕܗܘܐ ܠܗ ܓܘ ܕܝܗ، ܝܥܢܝ ܐܘ ܚܝܠܐ ܕܬܘܥܒܕ ܠܗ ܓܘ ܕܓܘܫܡܐ، ܥܘܦܦܐ ܕܙܒܢܐ ܡܬܓܒܐ. ܐܝܐ ܐܡܪܝ ܠܗ ܙܥܦܬܐ. ܝܥܢܝ ܝܠܗ ܬܘܩܠܬܐ ܕܙܥܦܬܐ ܚܘܣܢܐ ܚܛܝܐ، ܝܥܢܝ ܦܝܫܐ ܩܪܝܬܐ ܙܥܦܬܐ. ܙܥܦܬܐ ܡܨܚ ܕܐܡܪܚ ܝܠܗ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، ܡܢ ܐܕܝܐ ܡܨܚ ܕܐܡܪܚ ܝܠܗ ܟܬܠܐ ܥܘܦܦܐ ܕܣܘܪܗܒܐ ܫܘܠܡܝܐ، ܒܨܪ ܟܬܠܐ ܥܘܦܦܐ ܕܣܘܪܗܒܐ ܫܪܘܝܐ. ܚܕܝܘܬܐ ܕܙܥܦܬܐ ܝܠܗ ܟܝܠܘܓܪܡ ܡܬܪ ܥܠ ܣܟܢܕ ܐܘ ܢܝܘܬܘܢ ܣܟܢܕ. ܐܢܐ ܬܪܝ ܚܕܝܘܬ̈ܐ ܝܠܗ ܚܕ. ܗܠܒܬ ܙܥܦܬܐ ܦܝܫܐ ܡܘܦܠܚܬܐ ܐܦ ܓܘ ܚܝܘܬܢ ܝܘܡܝܬܐ، ܐܝܡܢ ܕܙܒܚ ܚܕ ܡܢܕܝ ܐܘ ܫܩܠܚ ܚܕ ܡܢܕܝ ܐܘ ܓܪܫܚ ܚܕ ܡܢܕܝ ܐܘ ܐܝܡܢ ܕܚܕ ܡܢܕܝ ܗܘܐ ܟܠܝܐ ܝܢ ܫܠܝܐ ܡܫܪܐ ܓܘܓܐ، ܐܝܐ ܝܠܗ ܟܠܗ ܙܥܦܬܐ. ܐܝ ܟܠܗ ܙܥܦܬܐ. ܐܝܟ ܐܡܝܪܐ ܠܢ ܛܘܦܣܐ ܕܝܠܗ ܡܛܠܢܐ ܡܚܝܐ ܓܘܬܐ ܕܐܩܠܐ، ܡܘܕܝ ܝܠܗ ܒܥܒܕܐ؟ ܙܥܦܐ ܝܠܗ ܓܘܬܐ ܕܐܩܠܐ. ܡܦܠܘܚܐ ܝܠܗ ܚܕ ܚܝܠܐ ܓܘ ܚܕ ܙܒܢܐ ܡܬܚܒܐ، ܫܒܩ ܠܗ ܐܝ ܓܘܬܐ ܕܐܩܠܐ ܓܘܓܐ. ܐܝܐ ܝܠܗ ܚܕ ܛܘܦܣܐ، ܝܢ ܚܕܟܡܐ ܛܘܦܣ̈ܐ ܐܠ ܕܙܥܦܬܐ. ܕܐܬܚ ܚܕܟܡܐ ܛܘܦܣ̈ܐ ܡܢܝܘܬܢܝ̈ܐ ܐܠ ܕܙܥܦܬܐ، ܕܐܟܝ ܡܨܚ ܡܦܠܛܚ ܚܝܠܐ، ܝܢ ܚܘܣܢܐ، ܝܢ ܫܘܚܠܦܐ ܕܓܘ ܚܘܣܢܐ، ܝܢ ܙܒܢܐ، ܒܐܘܪܚܐ ܕܐܘܐ ܬܘܩܠܬܐ ܝܢ ܬܐܘܪܝܐ ܕܙܥܦܬܐ، ܚܘܣܢܐ ܚܛܝܐ. ܛܘܦܣܐ ܕܝܢ ܝܠܗ ܛܘܦܣܐ 5ܒ، ܦܐܬܐ ܕ143. ܛܘܦܣܐ. 5ܒ، ܦܐܬܐ ܕ143. ܦܬܚܝܬܘܢ ܦܐܬܐ ܕ143. ܐܝܐ ܝܠܗ ܦܐܬܐ ܕ142، ܡܨܝܬܘܢ ܩܪܝܬܘܢ ܦܐܬܐ ܕ142. ܦܐܬܐ ܕ143، ܒܐܡܪܐ ܝܠܗ ܪܕܝܬܐ ܟܬܠܐ 1400 ܟܝܠܘܓܪܡܐ، ܟܫܦܐ ܘܝܠܗ ܪܚܫܐ ܒܣܘܪܗܒܐ 15 ܡܬܪ ܥܠ ܣܟܢܕ ܒܨܘܒܐ ܕܡܥܪܒܐ ܥܡܘܕܐ ܒܓܒܐ ܕܐܘܪܚܐ. ܐܝܬܠܢ ܪܕܝܬܐ، ܟܬܠܐ ܕܪܕܝܬܐ m ܕܪܕܝܬܐ ܝܠܗ 1400 ܟܝܠܘܓܪܡܐ، 1400 ܟܝܠܘܝܐ. ܐܝ ܒܪܚܫܐ ܟܫܦܐ ܝܠܗ ܒܚܕ ܥܡܘܕܐ ܟܠܝܐ، ܫܠܝܐ، ܣܘܪܗܒܐ ܕܪܕܝܬܐ ܝܗܘܐ 15 ܡܬܪ ܥܠ ܣܟܢܕ. ܣܘܪܗܒܐ ܕܪܕܝܬܐ ܝܗܘܐ 15 ܡܬܪ ܥܠ ܣܟܢܕ. ܐܘ ܝܠܗ ܣܘܪܗܒܐ ܫܪܘܝܐ ܡܢ ܩܕܡ ܟܫܦܐ. ܘܟܠܝܐ. ܐܝܡܢ ܟܠܝܐ، ܟܕ ܝܠܗ ܒܐܡܪܐ ܟܠܝܐ، ܟܠܝܐ ܝܥܢܝ ܫܠܝܐ، ܫܠܝܐ ܝܠܗ ܪܕܝܬܐ، ܟܠܝܐ ܝܠܗ ܪܕܝܬܐ، ܡܥܢܝܐ ܣܘܪܗܒܐ ܕܝܗ ܦܝܫܐ ܝܠܗ، ܣܘܪܗܒܐ ܫܘܠܡܝܐ ܕܐܝ ܪܕܝܬܐ ܦܝܫܐ ܝܠܗ 0 ܡܬܪ ܥܠ ܣܟܢܕ. 0 ܝܠܗ ܐܝܟܢܝܘܬܐ ܕܫܠܝܘܬܐ. ܐܝܡܢ ܕܗܘܝܐ ܐܝܟܢܝܘܬܐ ܕܫܠܝܘܬܐ، ܚܕ ܡܢܕܝ ܫܠܐ، ܚܕ ܓܘܫܡܐ ܫܠܐ، ܣܘܪܗܒܐ ܕܝܗ ܦܝܫ ܣܝܦܪ ܝܢ 0 ܡܬܪ ܥܠ ܣܟܢܕ. ܣܘܪܗܒܐ ܫܪܘܝܐ ܕܝܗ ܝܗܘܐ 15 ܡܬܪ ܥܠ ܣܟܢܕ. ܣܘܪܗܒܐ ܫܘܠܡܝܐ ܣܒܒ ܟܠܐ ܝܠܗ، ܝܠܗ 0 ܡܬܪ ܥܠ ܣܟܢܕ، 0 ܡܬܪ ܥܠ ܣܟܢܕ. ܙܒܢܐ ܕܟܠܝܬܐ ܕܝܗ، ܝܥܢܝ ܟܡܐ ܡܘܓܪܫ ܠܗ ܗܠ ܓܗܐ ܕܟܠܐ ܠܗ، ܐܘ ܕܐܡܪܚ delta t، ܙܒܢܐ ܕܟܠܝܬܐ ܕܐܝ ܪܕܝܬܐ ܝܠܗ 0.3 ܣܟܢܕ. ܝܥܢܝ ܓܘ ܡܬܚܐ ܕ0.3 ܣܟܢܕ، ܝܢ 3 ܣܟܢܕ، ܟܠܐ ܠܗ ܪܕܝܬܐ، ܫܠܐ ܠܗ ܪܕܝܬܐ. ܡܘܕܝ ܝܠܗ ܫܘܐܠܐ؟ ܫܘܐܠܐ ܒܐܡܪܐ ܝܠܗ، ܐܫܟܚ ܟܘܝܠܐ ܕܚܝܠܐ ܕܬܥܒܕ ܒܪܕܝܬܐ ܒܡܬܚܐ ܕܥܡܠܝܬܐ ܕܟܫܦܬܐ. ܐܝܡܢ ܕܝܠܗ ܪܕܝܬܐ ܟܫܦܐ ܒܕܐܘܐ ܥܡܘܕܐ، ܐܘ ܚܝܠܐ ܕܝܠܗ ܡܦܠܘܚܐ ܠܗ ܪܕܝܬܐ ܟܡܐ ܝܠܗ؟ ܓܘ ܡܬܚܐ ܕܟܫܦܬܐ. ܟܡܐ ܝܠܗ ܐܘ ܚܝܠܐ ܕܝܠܗ ܡܦܠܘܚܐ ܠܗ ܪܕܝܬܐ ܐܝܡܢ ܕܝܠܗ ܟܫܦܐ ܒܕܐܘܐ ܥܡܘܕܐ، ܓܘ ܡܬܚܐ ܕܟܫܦܬܐ ܟܡܐ ܝܠܗ؟ ܗܠܒܬ ܓܢܝܙܐ ܝܠܗ ܚܝܠܐ F. ܓܢܝܙܐ ܝܠܗ ܚܝܠܐ F. ܗܠܒܬ ܐܟܐ ܠܦܘܬ ܡܢܕܝܢ̈ܐ ܕܝܠܗ ܝܗܒܠܗ ܠܢ ܓܘ ܕܐܘܐ ܫܘܐܠܐ، ܘܠܦܘܬ ܕܐܢܝ ܩܢܘܢ̈ܐ ܕܝܘܚ ܫܩܝܠܐ ܠܗ ܓܘ ܕܐܘܐ ܦܣܘܩܐ، ܡܨܚ ܦܠܛܚ ܚܝܠܐ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܬܐܘܪܝܐ ܕܙܥܦܬܐ ܚܘܣܢܐ ܚܛܝܐ. ܬܐܘܪܝܐ ܕܙܥܦܬܐ ܚܘܣܢܐ ܚܛܝܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܫܘܐ ܚܝܠܐ ܥܘܦܦܐ ܕܙܒܢܐ. ܡܢ ܕܝܗ ܚܝܠܐ ܫܘܐ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܡܦܘܠܓܐ ܠܙܒܢܐ. ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، ܠܝܬ ܠܢ ܫܘܚܠܦܐ ܓܘ ܚܘܣܢܐ ܚܛܝܐ ܚܪܫܐ ܠܝܬ ܠܢ. ܐܠܐ ܡܨܚ ܫܪܚ ܦܠܛܚ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܐܘܐ ܩܢܘܢܐ ܐܚܪܢܐ، ܕܗܝ ܬܘܩܠܬܐ ܐܚܪܢܐ. ܟܠ ܫܘܚܠܦܐ ܝܠܗ ܚܘܣܢܐ ܫܘܠܡܝܐ ܒܨܪ ܚܘܣܢܐ ܫܪܘܝܐ. mvF ܒܨܪ mvI. Delta P ܫܘܐ mvF ܒܨܪ mvI. ܝܥܢܝ ܚܘܣܢܐ ܫܘܠܡܝܐ ܒܨܪ ܚܘܣܢܐ ܫܪܘܝܐ. ܟܬܒܢ MVF، ܗܘ ܕܝܠܗ ܚܘܣܢܐ ܫܘܠܡܝܐ، ܒܨܪ MVI، ܗܘ ܕܝܠܗ ܚܘܣܢܐ ܫܪܘܝܐ. M ܝܠܗ ܟܬܠܐ ܕܪܕܝܬܐ، VF ܝܠܗ ܣܘܪܗܒܐ ܫܘܠܡܝܐ ܕܪܕܝܬܐ، ܟܠܝܬܐ ܝܠܗ، 0 ܝܠܗ. VI ܝܠܗ ܣܘܪܗܒܐ ܫܪܘܝܐ ܕܪܕܝܬܐ. ܦܠܚܚ ܥܠ ܙܒܢܐ ܕܗܘܐ ܠܗ ܓܘ ܕܝܗ ܟܫܦܬܐ، ܐܘ ܙܒܢܐ ܕܗܘܐ ܠܗ ܓܘ ܕܝܗ ܟܫܦܬܐ ܒܝܠ ܥܡܘܕܐ ܘܪܕܝܬܐ. ܡܢ ܐܕܝܐ ܡܨܚ ܕܐܡܪܚ، M ܝܢ ܟܬܠܐ ܝܠܗ 1400 ܥܘܦܦܐ ܕ0، ܚܕܐ ܓܗܐ ܐܚܪܬܐ 1400 ܥܘܦܦܐ ܕ15، 1400 ܥܘܦܦܐ ܕ15. ܐܟܐ ܐܝܬ ܚܕ ܥܝܪܢܘܬܐ ܐܚܪܬܐ، ܒܚܙܝܐ ܝܘܚ، ܡܕܟܘܪܐ ܝܠܗ، ܐܝܐ ܡܕܟܘܪܐ ܝܠܗ، ܐܡܪܐ ܝܠܗ ܡܥܪܒܐ. 15 متر على second، ܐܡܪܐ ܝܠܗ ܡܥܪܒܐ. ܐܝܡܢ ܕܐܡܪܚ ܡܥܪܒܐ، ܐܝܡܢ ܕܐܡܪܚ ܡܥܪܒܐ، ܨܘܒܐ ܕܡܥܪܒܐ، ܓܪܓ ܡܘ ܥܒܕܚ؟ ܡܬܚ ܓܠܘܙܐ. ܩܕ ܝܕܥܚ ܨܘܒܐ ܕܡܥܪܒܐ. ܨܘܒܐ ܕܡܥܪܒܐ ܝܠܗ ܓܠܘܙܐ. ܐܟܐ، ܐܦ ܐܟܐ ܡܬܚ ܓܠܘܙܐ، ܣܒܒ ܝܠܗ ܨܘܒܐ ܕܡܥܪܒܐ. ܐܝܢܐ ܨܘܒܐ ܕܡܕܢܚܐ ܣܝܘܡܐ. ܨܘܒܐ ܕܡܥܪܒܐ ܦܝܫܐ ܓܠܘܙܐ. ܦܠܚ ܙܒܢܐ. ܙܒܢܐ 0.3 ܝܠܗ ܟܡܝܘܬܐ ܡܢܝܢܝܬܐ، ܠܝܬ ܠܗ ܨܘܒܐ، ܠܐ ܟܬܒܚ ܠܐ ܓܠܘܙܐ ܘܠܐ ܣܝܘܡܐ. ܦܘܠܛܐ ܕܝܢ، ܦܠܛ F ܫܘܐ، ܝܢ ܚܝܠܐ ܫܘܐ. ܐܝܡܢ ܕܐܬܚ ܦܠܛܚ ܐܝܟ ܕܝܠܗ ܡܕܟܘܪܐ ܠܢ ܓܘ ܟܬܒܐ، ܦܠܛܐ ܩܘܪܒܐ ܕ7.4 ܢܝܘܬܢ. ܐܟܐ ܨܘܒܐ ܝܠܗ ܡܕܢܚܐ. ܣܒܒ ܚܝܠܐ ܦܠܛܐ ܝܠܗ ܣܝܘܡܐ، ܨܘܒܐ ܦܝܫ ܡܕܢܚܐ. ܓܠܘܙܐ ܥܡ ܓܠܘܙܐ ܦܝܫܐ ܣܝܘܡܐ، ܨܘܒܐ ܦܠܛܢܝ ܩܐ ܡܕܢܚܐ. ܐܘܐ ܝܠܗ ܚܕ ܛܘܦܣܐ ܐܠܐ ܕܡܦܠܛܐ ܕܚܝܠܐ، ܕܐܟܝ ܡܨܚ ܦܠܛܚ ܚܝܠܐ ܒܐܘܪܚܐ ܕܬܐܘܪܝܐ ܕܚܘܣܢܐ ܚܛܝܐ. ܐܘܪܚܐ ܕܬܐܘܪܝܐ ܕܚܘܣܢܐ ܚܛܝܐ ܡܦܠܚ ܐܝܐ ܬܐܘܪܝܐ، ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܫܘܐ ܚܝܠܐ ܥܘܦܦܐ ܕܙܒܢܐ ܕܗܘܐ ܠܗ ܓܘ ܕܝܗ ܐܘ ܫܘܚܠܦܐ. ܡܢ ܐܕܝܐ ܚܝܠܐ ܫܘܐ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܡܦܠܚܚ ܠܙܒܢܐ ܕܗܘܐ ܠܗ ܓܘ ܕܝܗ ܐܘ ܫܘܚܠܦܐ. ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܠܝܬܢ ܚܕ ܪܫܐ ܫܘܚܠܦܐ ܓܘ ܚܘܣܢܐ ܚܛܝܐ، ܐܠܐ ܐܝܬܠܢ ܟܠ ܡܢ ܣܘܪܗܒܐ ܫܪܘܝܐ، ܣܘܪܗܒܐ ܫܘܠܡܝܐ. ܡܢ ܐܕܝܐ ܡܨܚ ܦܠܛܚ ܣܘܪܗܒܐ، ܫܘܚܠܦܐ، MVF ܒܨܪ MVI، ܡܨܚ ܫܪܚ ܦܠܛܢܝ ܚܝܠܐ، ܝܠܗ ܨܘܒܐ ܕܡܕܢܚܐ ܣܒܒ ܦܠܛܐ ܝܠܗ ܣܝܘܡܐ. ܣܒܒ ܦܠܛܐ ܝܠܗ ܣܝܘܡܐ. ܐܦ ܥܡܝܨܬܐ، ܐܢ ܚܪܚ ܥܡܝܨܬܐ ܕ5ܒ، ܗܠܒܬ ܐܦ ܐܢܝ ܝܠܗ ܦܐܬܐ ܕ143، ܐܝܬܠܢ ܐܪܒܥ ܥܡܝܨܬܐ، ܥܡܝܨܬܐ ܕ5ܒ، ܐܦ ܐܢܝ ܐܝܟ ܕܐܘܐ ܛܘܦܣܐ ܕܫܪܐ ܠܢ، ܡܨܝܬܘܢ ܫܪܝܬܘܢ ܠܗ ܐܢܝ ܥܡܝܨܬܐ. ܫܘܐܠܐ ܩܕܡܝܐ، ܐܡܪܐ ܪܘܦܐ ܠܘܟ ܓܘܬܐ ܕܐܩܠܐ ܟܬܠܐ 0.5 ܟܝܠܘܓܪܡܐ ܒܣܘܪܗܒܐ 15 متر على second ܠܝܡܝܢܐ. ܩܡ ܕܒܩ ܠܗ ܦܪܨܘܦܐ ܫܠܝܐ، ܩܡ ܡܟܠܐ ܠܗ ܒܡܬܚܐ ܕ0.020 second ܪܦܦܐ. ܡܐ ܝܠܗ ܚܝܠܐ ܡܥܒܕܢܐ ܓܘ ܦܪܨܘܦܐ؟ ܐܦ ܐܟܐ، ܐܝܟ ܫܪܐ ܠܢ ܛܘܦܣܐ، ܡܨܝܬܘܢ ܫܪܝܬܘܢ ܠܗ ܥܡܝܨܬܐ، ܡܦܠܚܝܬܘܢ ܐܘܐ ܩܢܘܢܐ، F ܫܘܐ delta P ܥܠ delta T. ܐܟܐ ܝܗܒܠܢ ܟܬܠܐ ܝܠܗ 0.5 ܟܝܠܘܓܪܡܐ، ܘܝܗܒܠܢ ܣܘܪܗܒܐ ܫܪܘܝܐ ܝܠܗ 15 متر على second ܠܝܡܝܢܐ. ܠܝܡܝܢܐ ܣܝܘܡܐ ܬܘܝܐ. ܣܡܠܐ ܓܠܘܙܐ ܬܘܝܐ. ܝܡܝܢܐ ܬܘܝܐ ܣܝܘܡܐ. ܐܝܟ ܕܝܠܗ ܟܠܝܐ، ܦܝܫܐ ܝܠܗ، ܣܘܪܗܒܐ ܫܘܠܡܝܐ ܦܝܫܐ ܝܠܗ 0. ܦܝܫܐ ܝܠܗ 0. ܙܒܢܐ ܝܗܒܠܢ 0.020 ܪܦܦܐ، ܪܦܦܐ ܝܢ second. ܡܨܚ ܒܕܐܝܐ ܐܘܪܚܐ ܫܪܚ ܥܡܝܨܬܐ ܝܢ ܥܡܝܨܬܐ ܩܕܡܝܬܐ، ܥܡܝܨܬܐ 5ܒ. ܐܦ ܥܡܝܨܬܐ ܬܪܝܢܬܐ، ܡܨܚ ܫܪܚ ܐܝܟ ܛܘܦܣܐ. ܐܦ ܐܝܬܢ ܓܒܪܐ ܟܬܠܐ 82 ܟܝܠܘܓܪܡܐ، ܢܦܠܐ ܝܠܗ ܡܢ ܫܠܝܘܬܐ، ܥܠ ܫܘܦܐ ܕܣܚܝܐ ܪܝܡܐ 3 ܡܬܪ̈ܐ ܥܠ ܫܛܚܐ ܕܡܝܐ. ܟܠܐ ܠܗ ܒܬܪ 0.55 second ܡܛܝܬܐ ܠܡܝܐ. ܡܐ ܝܠܗ ܚܝܠܐ ܕܥܡܝܨܠܗ ܡܝܐ ܥܠ ܓܒܪܐ؟ ܐܦ ܬܡܐ ܡܨܚ ܡܦܠܛܚ ܚܝܠܐ ܩܡ ܥܒܕ ܠܗ 100 ܐܠ ܕܓܒܪܐ. ܗܠܒܬ ܫܪܝܬܐ ܕܝܗ ܣܢܝܩܐ ܝܘܚ ܩܕ ܡܦܠܛܚ ܣܘܪܗܒ̈ܐ ܐܟܐ. ܐܟܐ ܓܘ ܕܐܘܐ ܫܘܐܠܐ ܠܝܬ ܠܢ ܣܘܪܗܒ̈ܐ، ܣܢܝܩܐ ܩܕ ܡܦܠܛܚ ܣܘܪܗܒ̈ܐ. ܐܝܬ ܠܢ ܪܡܘܬܐ، ܐܠܐ ܠܝܬ ܠܢ ܣܘܪܗܒ̈ܐ. ܐܠܐ ܠܝܬ ܠܢ ܣܘܪܗܒ̈ܐ. ܓܘ ܫܘܐܠܐ ܬܪܝܢܐ، ܡܨܬܐ ܚܡܫܐ ܒܝܬ. ܫܪܝܢ ܫܘܐܠܐ ܬܪܝܢܐ. ܓܘ ܫܘܐܠܐ ܬܪܝܢܐ ܣܢܝܩܐ ܝܘܚ ܦܠܛܚ ܣܘܪܗܒ̈ܐ، ܣܒܒ ܣܘܪܗܒܐ ܠܝܬ ܠܢ. ܐܝܬܢ ܪܡܘܬܐ، ܒܣ ܠܝܬ ܠܢ ܣܘܪܗܒ̈ܐ. ܠܝܬ ܠܢ ܣܘܪܗܒ̈ܐ. ܦܠܛܚ ܣܘܪܗܒܐ ܫܪܘܝܐ، ܘܚܫܒܚ ܣܘܪܗܒܐ ܫܘܠܡܝܐ ܝܠܗ ܓܘܫܡܐ ܟܠܝܐ. ܦܠܛܚ ܣܘܪܗܒܐ ܫܪܘܝܐ، ܘܚܫܒܚ ܣܘܪܗܒܐ ܫܘܠܡܝܐ ܓܘܫܡܐ ܝܠܗ ܟܠܝܐ. ܗܕܝܐ ܕܐܟܝ ܡܦܠܛܚ، ܡܨܚ ܡܦܠܛܚ ܣܘܪܗܒܐ ܫܪܘܝܐ. ܡܨܚ ܦܠܛܚ ܣܘܪܗܒܐ ܫܪܘܝܐ ܒܕܐܝܐ ܐܘܪܚܐ. ܐܘ ܣܘܪܗܒܐ ܫܪܘܝܐ ܡܨܚ ܦܠܛܚ ܒܕܐܝܐ ܐܘܪܚܐ، ܡܦܠܛܚ ܣܘܪܗܒܐ ܫܘܠܡܝܐ، ܘܚܫܒܚ ܣܘܪܗܒܐ ܫܘܠܡܝܐ ܣܘܪܗܒܐ ܫܪܘܝܐ. ܦܠܛܚ ܩܕܡܝܐ ܣܘܪܗܒܐ ܫܘܠܡܝܐ. ܡܨܚ ܦܠܛܚ ܣܘܪܗܒܐ ܫܘܠܡܝܐ ܒܐܘܪܚܐ ܕܐܢ ܩܢܘܢ̈ܐ ܕܩܡ ܫܩܠܚ ܓܘ ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ، ܦܣܘܩܐ ܬܪܝܢܐ. ܦܣܘܩܐ ܩܕܡܝܐ، ܦܣܘܩܐ ܬܪܝܢܐ. ܚܕ ܡܢ ܕܐܢܝ ܩܢܘܢ̈ܐ، ܐܝ ܕܝܠܗ ܢܦܠܬܐ ܐܚܪܬܐ. ܐܝ ܕܝܠܗ ܢܦܠܬܐ ܐܚܪܬܐ. ܒܐܡܪܐ ܝܠܗ VF ܡܪܒܥܐ ܫܘܐ VI ܡܪܒܥܐ ܬܪܝ G delta Y. ܐܘܐ ܝܠܗ ܚܕ ܡܢ ܕܐܢܝ ܩܢܘܢ̈ܐ ܕܩܡ ܫܩܠܚ ܗܘܐ ܠܟܘܪܣܐ ܩܕܡܝܐ، ܢܦܠܬܐ ܐܚܪܬܐ. ܣܘܪܗܒܐ ܡܪܒܥܐ ܕܣܘܪܗܒܐ ܫܘܠܡܝܐ ܫܘܐ ܡܪܒܥܐ ܕܣܘܪܗܒܐ ܫܪܘܝܐ، ܝܬܝܪ ܬܪܝ ܥܓܝܠܘܬܐ ܐܪܥܝܬܐ ܥܘܦ ܦܐ ܕܪܡܘܬܐ، ܐܝ ܕܝܠܗ delta Y. ܦܠܛܚ ܣܘܪܗܒܐ ܫܘܠܡܝܐ، ܦܠܛܚ ܣܘܪܗܒܐ ܫܘܠܡܝܐ. ܣܘܪܗܒܐ ܫܪܘܝܐ ܓܘ ܡܫܝܪܬܐ ܕܢܦܠܬܐ ܕܐܘܐ ܨܚܝܐ ܝܗܘܐ 0، ܣܒܒ ܫܠܝܐ ܗܘܐ، ܫܠܝܐ ܗܘܐ ܐܘܐ ܨܚܝܐ ܘܩܡ ܪܦܐ ܠܗ ܓܢܗ ܕܝܗ. ܝܗܘܐ 0. ܦܬܡܐ ܦܝܫܐ 0. ܬܪܝ، ܥܓܝܠܘܬܐ ܐܪܥܝܬܐ، ܐܝܟ ܕܫܩܝܠ ܗܘܐ ܠܢ ܓܘ ܟܘܪܣ ܩܕܡܝܐ، ܝܠܗ ܓܠܘܙܐ 9.81. ܥܘܦ ܦܐ ܕܪܡܘܬܐ، ܐܝܟ ܕܝܠܗ ܡܕܟܘܪܐ ܠܗ ܓܘ ܫܘܐܠܐ، ܝܠܗ ܓܠܘܙܐ 3. ܝܠܗ ܓܠܘܙܐ 3. ܡܢ ܕܝܗ ܡܨܚ ܫܪܚ ܦܠܛܚ، ܦܠܛܚ ܦܠܛܐ، ܦܠܛܐ 7.7. ܦܠܛܐ ܩܘܪܒܐ ܕ7.7 ܡܬܪ ܥܠ second. ܝܠܗ ܩܐ ܐܠܬܚ، ܝܠܗ ܩܐ ܐܠܬܚ، لتحت، ܩܐ ܒܬ ܐܬܚ ܐܝ 7.7 ܦܝܫܐ ܓܠܘܙܐ. ܕܐܡܪܚ ܓܠܘܙܐ 7.7 ܡܬܪ ܥܠ second، ܩܘܪܒܐ ܕ7.7 ܡܬܪ ܥܠ second. ܩܐ ܡܘܕܝ ܝܠܗ ܐܘܐ ܓܠܘܙܐ؟ ܣܒܒ ܨܘܒܐ ܕܢܦܠܬܐ ܝܠܗ ܩܐ ܐܠܬܚ. ܨܚܝܐ ܢܦܠܐ ܝܠܗ ܩܐ ܐܠܬܚ. ܨܘܒܐ ܕܢܦܠܬܐ ܝܠܗ ܩܐ ܐܠܬܚ. ܐܘܐ ܝܠܗ ܓܘ ܡܫܩܠܐ ܩܕܡܝܐ. ܓܘ ܡܫܩܠܐ ܬܪܝܢܐ، ܐܝܡܢ ܕܝܠܗ ܡܫܪܘܝܐ ܨܚܝܐ ܒܨܠܝܐ، ܓܘ ܡܫܩܠܐ ܬܪܝܢܐ ܡܛܝܐ ܠܡܝܐ، ܚܕܐ ܓܗܐ ܐܚܪܬܐ ܨܚܝܐ ܟܠܝܐ ܝܠܗ. ܐܝܡܢ ܕܝܠܗ ܟܠܝܐ، ܐܦ ܬܡܐ ܣܘܪܗܒܐ ܦܝܫܐ ܝܠܗ 0. ܐܦ ܬܡܐ ܣܘܪܗܒܐ ܦܝܫܐ ܝܠܗ 0. ܚܫܒܚ ܓܘ ܡܫܩܠܐ ܩܕܡܝܐ، ܐܝܐ ܝܗܘܐ ܣܘܪܗܒܐ ܫܪܘܝܐ ܝܗܘܐ 0، ܣܘܪܗܒܐ ܫܘܠܡܝܐ ܝܗܘܐ ܐܝܟ ܦܘܠܛܢܝ ܓܠܘܙܐ 7.7. ܓܘ ܡܫܩܠܐ ܬܪܝܢܐ، ܐܝܡܢ ܕܝܠܗ ܨܠܝܐ ܩܡ ܡܛܝܐ ܠܡܝܐ، ܣܘܪܗܒܐ ܫܪܘܝܐ ܦܝܫ ܣܘܪܗܒܐ ܫܘܠܡܝܐ ܕܡܫܩܠܐ ܩܕܡܝܐ. ܣܘܪܗܒܐ ܫܪܘܝܐ ܕܐܡܪܚ VF ܫܘܐ VI. ܡܢ ܕܝܗ VI، ܝܥܢܝ ܣܘܪܗܒܐ ܫܘܠܡܝܐ، ܫܪܘܝܐ ܒܚܠܬܐ، ܫܘܐ ܓܠܘܙܐ 7.7 ܡܬܪ ܥܠ second. ܘܣܘܪܗܒܐ ܫܘܠܡܝܐ ܐܟܐ ܦܝܫ 0 ܡܬܪ ܥܠ second. ܗܕܝܐ ܗܘܐ ܠܢ ܟܠ ܡܢ ܣܘܪܗܒܐ ܫܪܘܝܐ ܘܣܘܪܗܒܐ ܫܘܠܡܝܐ. ܐܟܐ ܚܕ ܒܩܪ ܩܡܘܕܝ ܬܡܐ ܣܘܪܒܐ ܫܘܠܡܝܐ ܝܗܘܐ، ܐܟܐ ܣܘܪܒܐ ܫܘܠܡܝܐ ܦܝܫܠܗ ܣܘܪܒܐ ܫܪܘܝܐ. ܐܟܐ ܐܝܬܢ ܬܪܝ ܡܫܩܠ̈ܐ ܝܠܗ. ܓܘ ܡܫܩܠܐ ܩܕܡܝܐ ܟܠܝܐ ܝܗܘܐ. ܨܚܝܐ ܟܠܝܐ ܝܗܘܐ، ܣܘܪܒܐ ܕܝܗ ܝܗܘܐ ܣܝܦܪ، ܡܪܘܦܝܐ ܠܗ ܓܢܗ ܕܝܗ. ܐܝܡܢ ܕܡܪܘܦܝܐ ܠܗ ܓܢܗ ܕܝܗ، ܣܘܪܒܐ ܕܝܗ ܙܝܕ ܠܗ ܡܢ ܣܝܦܪ، ܗܘ ܨܠܝܐ، ܡܛܐ ܠܗ ܠ7.7 ܡܬܪ ܥܠ second. ܓܘ ܡܫܩܠܐ ܬܪܝܢܐ، ܐܝܡܢ ܕܡܛܐ ܠܗ ܠ100 ܟܠܐ ܠܗ. ܐܝܡܢ ܡܛܐ ܠܗ ܠ100 ܟܠܐ ܠܗ. ܡܨܚ ܒܦܫܝܛܘܬܐ ܩܕ ܦܪܩܚ ܡܢ ܕܐܝܐ ܥܣܩܘܬܐ، ܡܢ ܕܐܝܐ مشكلة ܕܝܠܗ ܬܪܘܢ ܣܘܪܗܒ̈ܐ ܣܝܦܪ، ܝܥܢܝ ܐܝܡܢ ܕܝܗܘܐ ܩܕܡ ܡܪܦܝ ܗܘܐ ܠܓܢܗ ܕܝܗ ܣܝܦܪ ܝܗܘܐ، ܐܦ ܓܕ ܨܠܐ ܠܗ ܟܠܐ ܠܗ ܐܦ ܬܡܐ ܣܝܦܪ ܗܘܐ. ܓܘ ܥܕܢܐ ܕܝܠܗ ܨܠܝܐ زيادة ܣܘܪܗܒܐ ܕܝܗ، ܗܘ ܣܘܪܗܒܐ ܕܡܛܐ ܠܗ ܐܠܗ ܕܝܗ ܩܕܡ ܕܡܛܐ ܠ100، ܗܘ ܕܝܗܘܐ ܓܘ ܡܫܩܠܐ ܩܕܡܝܐ، ܗܘ ܕܝܗܘܐ ܣܘܪܗܒܐ ܫܘܠܡܝܐ، ܡܨܚ ܕܐܡܪܚ ܓܘ ܡܫܩܠܐ ܬܪܝܢܐ، ܕܐܡܪܚ ܣܘܪܗܒܐ ܫܪܘܝܐ. ܡܨܚ ܕܐܡܪܚ ܣܘܪܗܒܐ ܫܪܘܝܐ. ܡܨܚ ܕܐܡܪܚ ܣܘܪܗܒܐ ܫܪܘܝܐ ܓܘ ܡܫܩܠܐ ܬܪܝܢܐ، ܣܒܒ ܦܘܠܐ ܡܟܡܘܠܐ ܡܦܠܬܐ ܕܝܗ. ܗܠ ܓܕ ܝܠܗ ܡܛܝܐ ܠ100، 100 ܫܒܩ ܠܗ ܠܗ ܐܘܐ ܨܚܝܐ ܟܠܐ، ܡܦܠܘܚܐ ܝܠܗ ܚܕ ܚܝܠܐ ܐܠܗ ܕܝܗ، ܫܒܩ ܠܗ ܠܗ ܟܠܐ، ܣܘܪܗܒܐ ܕܝܗ ܦܐܫ ܣܝܦܪ. ܐܦ ܬܡܐ ܩܡ ܦܠܛܚ ܚܝܠܐ، ܡܨܚ ܡܦܠܚܚ ܐܘ ܩܢܘܢܐ، ܩܢܘܢܐ ܕܐܡܪܚ F ܫܘܐ delta P ܥܠ delta T، ܡܢܗ ܕܝܗ ܫܘܐ، ܚܕ ܓܗܐ ܐܚܪܬܐ ܡܨܚ ܕܐܡܪܚ mvF ܒܨܪ mvI ܦܠܚ delta T. ܚܕ ܓܗܐ ܐܚܪܬܐ ܡܨܚ ܕܐܡܪܚ ܟܬܠܐ، ܐܝܬܠܢ ܟܬܠܐ، ܗܘܠܗ ܝܗܒܠܢ ܟܬܠܐ، ܟܬܠܐ ܕܗܘ ܨܚܝܐ ܝܠܗ 82 ܟܝܠܘܓܪܡܐ، ܡܨܢ ܕܐܡܪܝܢ 82 ܟܝܠܘܓܪܡܐ، ܐܘ ܦܦܐ ܕܨܚܝܐ ܟܠܝܐ ܝܠܗ ܡܢ ܚܝܠܐ ܕ100 ܕܝܠܗ ܗܘܝܐ ܐܠܗ ܕܝܗ. ܚܕ ܓܗܐ ܐܚܪܬܐ، 82 ܐܘ ܦܦܐ ܕVI، ܐܝ ܕܦܘܠܛܢ ܝܠܗ ܓܠܘܙܐ 7.7. ܓܘ ܡܬܚܐ ܕܡܦܠܬܐ، ܗܘܠܗ ܝܗܒܠܢ ܡܬܚܐ ܕܡܦܠܬܐ ܒܬܪ 0.55 second. ܡܢܗ ܕܝܗ ܡܨܚ ܡܦܠܛܚ ܦܘܠܛܐ، ܦܠܛܐ ܝܠܗ ܚܝܠܐ ܩܘܪܒܐ ܕ1.1 ܒܬ 23 ܢܝܘܬܢ. ܐܘܐ ܝܠܗ ܚܝܠܐ ܕܩܡ ܥܒܕܝ ܠܗ 100 ܐܠ ܕܐܘܐ ܨܚܝܐ. ܐܘܐ ܝܠܗ ܚܕ ܫܘܐܠܐ ܐܠ ܕܐܘܐ ܩܢܘܢܐ، ܐܠ ܕܐܘܐ ܩܢܘܢܐ. ܗܠܒܬ ܐܝܬܢ ܫܘܐܠ̈ܐ ܐܚܪ̈ܢܐ، ܫܘܐܠܐ ܕܬܠܬܐ، ܫܘܐܠܐ ܕܐܪܒܥܐ، ܡܨܝܬܘܢ ܐܦ ܐܢܝ ܫܪܝܬܘܢ ܠܗ، ܫܪܝܬܘܢ ܠܗ. ܓܘ ܫܘܐܠܐ ܕܬܠܬܐ، ܓܘ ܫܘܐܠܐ ܕܬܠܬܐ ܛܠܒܐ ܝܠܗ ܡܢܢ، ܐܢ ܚܪܝܬܘܢ ܒܫܘܐܠܐ ܕܬܠܬܐ ܛܠܒܐ ܝܠܗ ܡܢܢ ܙܥܦܬܐ. ܐܝܡܢ ܕܐܡܪ ܙܥܦܬܐ، ܐܘܐ ܫܘܐܠܐ ܐܦ ܗܘ ܝܠܗ ܦܫܝܛܐ. ܐܝܡܢ ܕܐܡܪ ܙܥܦܬܐ، ܐܟܐ ܡܥܢܝܐ ܕܝܗ ܝܠܗ ܡܦܠܛܚ ܙܥܦܬܐ، ܡܥܢܝܐ ܕܝܗ ܡܦܠܛܚ delta P. ܐܝܡܢ ܕܐܬܚ ܡܦܠܛܚ delta P، ܐܝ ܝܠܗ ܙܥܦܬܐ. ܝܥܢܝ ܙܥܦܬܐ ܐܟܐ ܓܘ ܕܐܘܐ ܫܘܐܠܐ ܝܠܗ ܫܘܚܠܦܐ ܕܝܠܗ ܗܘܝܐ ܓܘ ܚܘܣܢܐ ܚܛܝܐ. ܫܘܐܠܐ، ܐܦ ܬܡܐ ܫܘܐܠܐ ܒܐܡܪܐ ܝܠܗ ܓܘܬܐ ܟܬܠܐ 0.40 ܟܝܠܘܓܪܡܐ ܡܛܝܐ ܠܛܠܢܐ ܒܣܘܪܗܒܐ 18 ܡܬܪ ܥܠ second ܨܘܒ ܓܪܒܝܐ. ܡܐܟܝ ܛܠܢܐ ܓܘܬܐ ܥܒܕ ܠܗ ܙܥܐ ܨܘܒ ܗܦܟܝܐ ܒܣܘܪܗܒܐ 22 ܡܬܪ ܥܠ second. ܡܐ ܝܠܗ ܙܥܦܬܐ ܕܩܡ ܝܗܒܠ ܠܗ ܛܠܢܐ ܠܓܘܬܐ؟ ܓܘ ܕܐܘܐ ܫܘܐܠܐ ܛܠܒܐ ܝܠܗ ܡܢܢ ܙܥܦܬܐ. ܓܘ ܕܐܘܐ ܫܘܐܠܐ ܛܠܒܐ ܝܠܗ ܡܢܢ ܙܥܦܬܐ. ܙܥܦܬܐ، ܗܠܒܬ ܫܪܝܢ ܐܘܐ ܫܘܐܠܐ. ܙܥܦܬܐ، ܐܝ ܕܝܠܗ ܫܘܚܠܦܐ ܓܘ ܚܘܣܢܐ، ܝܠܗ mvF ܒܨܪ mvI. ܚܕ ܪܫܐ، ܟܬܠܐ ܥܘܦܦܐ ܒܣܘܪܗܒܐ ܫܘܠܡܝܐ ܒܨܪ ܟܬܠܐ ܥܘܦܦܐ ܒܣܘܪܗܒܐ ܫܪܘܝܐ. ܣܒܒ ܗܘܠܗ ܝܗܒܠܢ ܟܬܠܐ، ܗܘܠܗ ܝܗܒܠܢ ܟܬܠܐ ܝܠܗ 0.40 ܟܝܠܘܓܪܡܐ. ܗܘܠܗ ܝܗܒܠܢ ܣܘܪܗܒܐ ܫܪܘܝܐ، ܐܝ ܕܝܠܗ 18 ܡܬܪ ܥܠ second. ܗܘܠܗ ܝܗܒܠܢ ܐܦ ܣܘܪܗܒܐ ܫܘܠܡܝܐ، ܐܝ ܕܝܠܗ 22 ܡܬܪ ܥܠ second. ܝܠܗ 22 ܡܬܪ ܥܠ second. ܝܠܗ ܓܠܘܙܐ. ܩܡܘܕܝ ܝܠܗ ܓܠܘܙܐ؟ ܣܒܒ ܨܘܒܐ ܗܦܟܝܐ ܝܠܗ. ܐܘܐ ܨܘܒܐ ܕܝܗ ܓܪܒܝܐ، ܣܝܘܡܐ ܝܠܗ. ܐܝܐ ܨܘܒܐ ܗܦܟܝܐ، ܝܥܢܝ ܨܘܒܐ ܕܝܗ ܦܝܫ ܡܥܪܒܐ، ܦܝܫܐ ܓܠܘܙܐ. ܚܕ ܪܫܐ ܕܐܙܠܢ ܫܪܝܢ ܠܗ، ܕܐܡܪܢ 0.40 ܥܘܦܦܐ ܕܓܠܘܙܐ 22، 11، ܚܕܐ ܓܗܐ ܐܚܪܬܐ 0.40 ܥܠ ܦܐܦܐ ܕ18. ܡܨܝܢ ܡܢ ܕܝܗ ܦܠܛܝܢ ܫܘܚܠܦܐ ܓܘ ܚܘܣܪܢܐ ܚܛܝܐ، ܗܘ ܕܐܡܪܚ ܙܥܦܬܐ. ܗܘ ܕܐܡܪܚ ܙܥܦܬܐ. ܐܝܡܢ ܕܝܠܗ ܡܪܢ ܙܥܦܬܐ ܐܟܐ، ܡܥܢܝܐ ܝܠܗ ܫܘܚܠܦܐ ܓܘ ܚܘܣܪܢܐ ܚܛܝܐ. ܗܘ ܕܝܠܗ ܙܥܦܬܐ. ܦܠܛܢܝ ܩܘܪܒܐ ܕ16 newton second، ܐܘ ܡܨܚ ܕܐܡܪܚ ܟܝܠܘܓܪܡ ܡܬܪ ܥܠ second. ܡܨܚ ܕܐܡܪܚ ܟܝܠܘܓܪܡ ܡܬܪ ܥܠ second. ܐܢ ܕܐܡܪܚ newton second ܐܘ ܟܝܠܘܓܪܡ ܡܬܪ second. 16 ܝܠܗ ܩܐ ܓܪܒܝܐ. 16 ܐܘܐ ܚܙܝܬܘܢ ܝܠܗ ܣܝܘܡܐ، ܡܥܢܝܐ ܨܘܒܐ ܝܠܗ ܓܪܒܝܐ. ܨܘܒܐ ܝܠܗ ܩܐ ܓܪܒܝܐ. ܐܘܐ ܝܠܗ ܝܗܘܐ ܡܠܘܐܐ ܕܝܢܝ ܚܝܢܘܬܐ ܒܝܢ ܚܘܣܪܢܐ ܚܛܝܐ ܘܚܝܠܐ ܘܙܒܢܐ. ܗܘܝܬܘܢ ܒܣܝܡ̈ܐ ܪܒܐ.